መርሐበ ብኩም ሓይሳም መተቅብለትነ፣ ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ አክባር። ልእከት አሰናይ ምን ለትፈናተው ሜርሐት ድወል ልትነደ ህለ። ዲብ አቅሊም ጋሽ ባርካ ለሰርገለ ወራታት ተአምርተ ዐዳለት እጅትማዕየት ክምሰል ትተአመረ። 32ይት ዒድ ሕርየት ኤሪትርያ ዲብ ስዑድያ እብ ነያረት ተዐየደት። ርኢስ ናይጄርያ እንደ ገብአ ለተዐወተ ቦላ ቲኑቡ ዮም 20 ማዩ ዲበ ገብአት ዐደት ቀሰም ከርአ። እት ትርክ ርኢስ ረጀብ ጠይብ አርደጋን ክምሰል ተዐወተ ትሸርሐ። ፊሊፕንስ፣ አምሪካ ወያባን ተድሪብ ሕበር እግል ሊደያ ክምሰልተን አትአመረያ። ምን አርእስ አክባር፣ ተፋሲል አክባር። አሚር ደውለት ኩዌት ነዋፍ አልአሕመድ አልጃብር አሰባሕ ወአልአሕመድ ምሽዐል አልአሕመድ አልጃብር አሰባሕ ወርኢስ ውዘራእ አሕመድ ነዋፍ አልአሕመድ አሰባሕ፣ ርኢስ ጅምሁርየት አልጀዛእር ዐብዱልመጂድ ተቡን ወርኢስ ጅምሁርየት ዛምቢያ ሃኪያንዴ ሂቺሌማ እብ መናሰበት 32ይት ዒድ ሕርየት ዲብ ሸዐብ ወሕኩመት ኤሪትርያ ልእከታት አሰናይ ነድአው። ለሜርሐት ዲብ ልእከቶም እግል ርኢስ ኢሳያስ ዓፍየት ታመት ወእግል ሸዐብ ኤሪትርያ ህዬ ረህየት ወመትቀዳም እንደ ተምነው፣ ዕላቀት ሕውትነት ድወሎም ምስል ኤሪትርያ እግል ትጠወር ናይ መዓወነት በራምጃት እግል ለአዚዶ ክምሰል ከድሞ ሸርሐው። ርኢስ ጅምሁርየት አልጀዛእር ዐብደልመጂድ ተቡን ዲብ ናይ ሕበር አህምየት ለቡ ናይ መንጠቀት ወዐለም ቀድያት ወሰላም፣ አምን ወዐማር ቃረት አፍሪቅያ እግል ልደቀብ ምስል ሕኩመት ኤሪትርያ ህድግ እግል ሊዴ ክምሰል ከድም አከደ። ዲብ ሐልፈያ 32 ሰነት ሕርየት ዲብ ለትፈናተ ድዋራት አቅሊም ጋሽ ባርከ፣ ዲብ ዐቦት ብንየት ተሕትየት፣ አዳለዮት ወመትመዳድ መአሰሳት ክደማት እጅትማዕየት፣ ሽቅየት ከዛናት ወአሽራም፣ አግቡይ ወቡንቶታት፣ አድመኖት መሻርዕ ማይ፣ ወአፍይሖት ክዳማት እዳረት ወዓድል ለትሰርገለ ወራታት ተአምርተ ናይላ ብሩር ረይም ሕስር ለልህይብ ዐገል አከዶት ዐዳት እጅትማዕየት ክምሰልቱ ተሐበረ። እግል ለገንሕ ተቅሪር ተፋሲሉ ምን ዐሻ ዑስማን። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ እብ መናሰበት ዒድ ሕርየት ምስል ኤሪና ዲባ ወደየ መቃበላት፣ ለአቅሊም ምስለ ብኡቱ ፊሔ ወአርዛቅ ጠቢዐት ሕኩመት ሕስር ዛይድ እንደ ሀበቱ፣ ክሰአት ረአስማል ዐባይ ሰበት ወዴት እቱ፣ አሳስ ትሩድ ክሩይ እቱ ክምሰል ሀለ ሐበራ። እተ ናይ ሰልፍ ሰኖታት ሕርየት ምን 60 ለኢባዝሐ መአሰሳት ተዕሊም ክምሰል ዐለያ፣ እትሊ ወክድ እሊ ህዬ ዲብ 612 እንደ ዐበያ፣ ብዝሐ ደረሳ ምን 12,000 ዲብ ዝያድ 170,000 ክምሰል ትወቀላ፣ 25 ለዐለያ መአሰሳት ዓፍየት ህዬ 82 ክምሰል በጽሐያ፣ ወምን 65 እስክ 70 ምእታይት ሸዐብ ህዬ ማይ ጽሩይ ራክብ ክምሰል ሀላ ሰፊር መሕሙድ አፍሀማ። ሽቅየት ከዛናት ማይ እበ ከስስ ህዬ፣ እብ ዓመት ዝያድ 500 ሚልዮን ምትር ምክዓብ ማይ ለአጸብጥ ከዛናት ክም ሸቃ፣ ኩሉ እዳራት ደዋይሕ እብ ጣፍሕ ወኢጣፍሕ አግቡይ ከደማት መዋሰላት ክምሰል ረክብ፣ ቡንቶታት ብዙሕ ወብንየት ተሕትየት ብዕደት ክምሰል ዳላ፣ ከደማት ሞባይል 90 ምእታይት ክምሰል በጽሐ፣ ሐድ 260,000 ሄክታር እብ ዝላም ከረም ለልትዐመር አርድ ክም ሀላ፣ ወሐድ 5 ሚልዮን ንዋይ ከደማት ፍድኢት ሕክምና ክምሰል ገብእ እግሉ ወድሐ። ምጅተማዕ መትነፋይ ሌጠ እንዴ ኢገብእ፣ መመቅርሓይ ወሜርሓይ ሽቁል እግል ልግባእ ቀዲሩ፣ ፍገሪት ኬዋ ሸዐብ ክምሰልቱ ለሐበረ ሰፊር መሕሙድ፣ እዳረት ሳፍየት ወሻፍገት እግል ትትአከድመ፣ አስክ ለደህረት ደረጀት ለልትከረ አግቡይ ተንዚም ክምሰል ሀለ አብርሃ። ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ እት ደንጎባ፣ ምጅተማዕ ዲብ ራዐዮት፣ ጠወሮት ወመትነፋዕ ናይለ ልዳለ ከደማት ወብንየት ተሕትየት እቱ ዶሩ እግል ለዓቤ ፋና። 40 ምእታይት ምን ዓም ፊሐ ዐድነ ለገልብብ አቅሊም ጋሽ ባርከ ዲብ 16 ምዴርየት፣ 216 እዳረት ደዋይሕ ወ995 ደገጊት ለልትመቃረሕ ዝያድ 835,000 ሸዐብ ነብሩ። 32ይት ዒድ ሕርየት ኤሪትርያ ዲብ ሪያድ ጀዛን ከም ሽምሴት እነማስ ተኑመ ወስዑድያ እብ ነያረት ተዐየደ። ዲብ ዮም 25 ማዩ ዲብ ሪያድ እተ ገብአ ዒድ ርኢስ ጃልየት ሪያድ ወድዋረ አሰይድ ዐብዱረሕማን ኢማም እት አስመዐ ከሊመት፣ እግል አከዶት ሕርየት ዝያድ ሰር ዘበን፣ እግል አድመኖት ስያደት ህዬ ዝያድ 20 ሰነት ለገብአ ግድላ ወለትዳፈዐት እስትሽሃድ እንደ ዘክረ፣ ሹሀዳና ለሰርገውናተ ሕርየት ሀለዮትና ሰበት ተ፣ እግል ዐማረ ወሕፍዘት መሻረከት መዋጥኒን ክምሰል ተአትሐዘ አብርሀ። ገምያይ ሰፋረት ኤረትርያ ዲብ ስዑድየ አሰይድ ወልደስላሴ ገብረመድህን፣ ዒድ ሕርየት ኤረትርያ ክምሰል ለገብአ ዒድ ሰበት ኢኮን፣ ሕርየት ለአምጽአ ሰዋልፍ ዲብ አጅያል እግል ልትዐዴ፣ ዋልዴን ወክሎም ጀሃት ሙጅተማዕ ዶሮም እግል ለዓቡ ትፋነ። ለዒድ እብ ፈርዕ ማሕበር ወጠን አዋልድ አንሳት እበ ትነዘመ ዕፌ፣ አጀኒት ደረሰ ወመድረሰት ጃልየት ኤረትርያ እበ ቀደመው አናሺድ ዕፌ ወለበብስ ወስስዒት ቆምያት ኤረትርያ እተ ክምሰልሁመ ጅግረ እምር ዓም ወበራምጃት ፈን ጋምል ዐለ። ወመናሰበት ዒድ ሕርየት ዲበ ትነዘመት ትልህያ ኩረት እገር ለተዐወተ ፈሪቅ ጃኢዘት ተህየበ። እት ደንጎበ ሙሽተርከት ፈሪቅ ዓዳት ርያደት እበ ቀደመቱ ሐልየት ዓዳት ወወጠን ትፋግዐው። እሊ ክእነ ዲብ እንቱ፣ እት ጄዛን ከምሽሚሴት አነማስ ወተንውመ ለነብሮ ኤረትርይን እተ ነዘመው ዓያድ ቆንስል ዓም ደውለት ኤረትርያ ዲብ ጀደ አሰይድ ዐብዱረሕማን ዑስማን ወመስኡል ሽኡን ጃልየት ወሸዐብ አሰይድ መሐመድ ዐሊ መሐመድ ስዒድ ሓድራም ዐለው። ሙሽተርከት ፈርሐቶም ወሐበኖም እንደ ሸርሐው፣ መዳላዮም እግል ትዚድ ህዬ መሻረከት ክምሰል ወዱ ህዬ አከደው። እት ኩዌት፣ ጀርመን፣ ሳሕል አልዓጅ ለነብሮ ኤረትርይን ምስትንክር ሂራር ሰባተት እበ ትብል ስቅራት፣ 32 ሰነት ዒድ ሕርየት እብ ነያረት ክምሰል ዐየደው፣ ምነ አካናት ለበጽሐተን ሐብሬ አትአመረት። ዲብ ዮም 26 ማዩ ዲብ ኩዌት እተ ገብአ፣ ሰብ ሰልጠት ወዲፕሎማሲይን ወመሳኒት ኤረትርያ ወብዝሓም ኤረትርይን ለሐድረው ዲብ ዒድ፣ መስኡል ሽኡን ተንፊዝየት ሰፋረት ኤረትርያ አሰይድ ሕመድ ይሕየ ሓሊ፣ ዲብ አስመዐ ከሊመት፣ ሸዐብ ኤረትርያ ሕርየቱ እግል ለአክድ ወለአድምን ለደፍዐዩ ዐውል ቃሊ እንደ ዘክረ፣ እሊ ሰዋልፍ ወጠን ዲማ ለነብር ወዲብ አጅያል ለልትዐዴ ዒድ ሕርየት ተርጀመት ዐባይ ክምሰል ቡ ሐበረ። ርኢስ ጃልየት አሰይድ ሳልም ሳፊ እብ ጀህቱ፣ ኤረትርይን ስካን ኩዌት ዲብ በራምጃት ወጠን ለወደወ መሻረከት ወተረት እንደ ሐመደ፣ እትለ ባይአመ ለህሌነ መርሐለት እበ ሒሰት ገበይ ክምሰል ተአተላሌ ክምሰል ደምን ሸርሐ። ለዒድ ምን ኤረትርያ ለጌሰት ፍርቀት ዓዳት እበ ቀደመቱ በራምጅ ጋምል ዐለ። እት ደንጎበ ዐውቴ ናይለ በራምጅ እንደ ተሻረከው ሸሃዳት ሐምደ ተህየበ። እት ጀርመን መዳይን ከልእን፣ ዱዘልዶርፍ፣ ቱቢንገን፣ ሽቱትጋርት፣ ፍራንክፈርት ወድዋረ ለነብሮ መዋጥኒንመ እብ ጀህቶም ዳሳት እንደ አዳለው ዒድ ሕርየቶም ክምሰል ዐየደው ምነ አካን ለበጽሐተነ ሐብሬ አፍሀመት። ዲብ ዮም 18 ማዩ ዲብ ፍራንክፈርት ዲበ ገብአ ዒድ ናይር፣ ቆንስል ዓም ኤረትርያ አሰይድ ክብረአብ ተኸስቴ ዲብ አስመዐ ከሊመት፣ ለሐልፈ 32 ሰነት ክል ምነን ከናያ ተእሪክ ወዝክርያት ክምሰል በ እንደ ሐበረ፣ ፍንቲት ወገማለት 32 ዒድ ሕርየት ለለረፍዐ መስኡልየት አብርሀ። ለዒድ ደረሰ ምህሮ ህግየ እም ፈናኔን ገዳይም እበ ቀደሙ በራምጃት ዓዳት ወፈን ጋምል ዐለ። እት መዳይን ከለን፣ ዱዘልዶርፍ፣ ቶቢንገን፣ ሽቱትጋርድ ወድዋረን ለገብአ ውሕደት ኤረትርይን ለሸርሕ አያድመ ለአምዕል ለትከስስ ልእከት ወበራምጃት ዓዳት ቀደመ። እት ሳሕል አልዓጅ ለነብር ኤረትርይንመ እብ ጀህቶም ክእነ ለመስል ዒድ ክምሰል ዐየደው ምነ አካን ለበጽሐተነ ሐብሬ አትአመረት። እት ሐረካት ግምጭት ለዐለት ገበይ ሰልዐ ዳዕሮ ዐዲ ጸናፍ እብ ዝያድ 2.4 ሚልዮን ናቅፋ እብ ማሽነሪ ሰኔት። ለዲብ ዮም 28 ማዩ እተ ገብአት ዓዳት መድሐራት መመቅርሐይ በራምጅ ለጅነት ዐማር ዐዲ ጸናፍ አሰይድ ኢሳያስ ገብረኪዳን ለ7 ኪሎ ሜትር ገበይ ምን 6 ምትር ዲብ 10 ምትር ክም ፋይሐት እብ ጨበል ክምሰል ደግደገት እንደ ሐበረ፣ እብ ነሐሮም ወማሎም ለሻረከው ሐመደ። መስኡል እዳረት ደዋይሕ ዐዲ ጸናፍ አሰይድ ተክሉ ፍስሐጽዮን እብ ጀህቱ፣ ዲብ ሒን ከረም ለመጽእ ውሒዝ ምኑ ለከርዕ አሽረዓት እግል ልሽቀው እተ ክምሰልቶም ህዬ ሸርሐ። ሙዲር ምዴርየት ገላ ነፍሒ አሰይድ መሐሪ ዮሐንስ ህዬ፣ ስካን ዐድ ጸናፍ ለነስአወ መባደረት እንደ ሐመደ፣ ደገጊት ብዕድመ ክእነ ለትመስል ወራታት እግል ሊደየ ትፋነ። እት ምዴርየት ዐዲ ኳላ፣ እዳረት ደዋይሕ ዳዕሮ ቁንዓት ለህሌት ዐዲ በጊዖ፣ መትነፈዐይት ክዳማት ከህረበት ገብአት። እብ መናሰበት መትአንበትለ ክዳማት ዲብ ዮም 17 ማዮ እተ ገብአ ዓዳት መስኡል እዳረት ደዋይሕ ዳዕሮ ቁንዓት አሰይድ ሳሙኤል ዘርኡ፣ ስካን ለቀደመው ዶር እንደ ሐበረ፣ ዲበ ታርፍ ለህለ ክዳማት እጅትማዕየትመ ክእነ ለመስል መባደራት እግል ልንስኦ አትፋቀደ። ወኪል ለጅነት ዐማር ዐዲ በጊዖ እብ ጀህቱ፣ ክዳማት ከህረበት መንገት ዐቦት ለከስስ ሰበት ቱ፣ ለመሽሩዕ ተሚሙ፣ ተአምርታ መትነዛም ትሩድ ክምሰልቱ እንደ ሐበረ፣ ዶረን ለቀደመ መአሰሳት ሐመደየን። ስካን ዲበ ህቡ ርእይ፣ ዲበ ሌለት ሕርየት በርሀት ምን ረክበው፣ ክልኤ ፈርሐት ክምሰልተ እንደ ሐበረው፣ ለዐለ እሎም መጋድዕ ሐቴ እብ መርሐለት ሐል ክምሰል ክምሰል ረክብ ምኖም ህዬ ሸርሐው። እት ደንጎበ ሙዲር ምዴርየት ዐዲ ኳላ አሰይድ ዐንደመስቀል አድሐኖም፣ ለደገጊት ለብዕድመ አሰር ዐዲ በጊዖ እግል ልትሌ፣ ስካን ዐዲ በጊዕ ህዬ ራክባሙ ለህለው ክዳማት እብ ዋጅብ እግል ልትነፍዖ ቡ አትፋቀደ። ዝያድ 270 ስካን ለበ ዐዲ በጊዖ ምን ዐዲ ኳላ ዲብ እንክር ምውዳቅ ጸሓይ 5 ኪሎ ሜትር ራይመት ተ። ሓይሳም ሙተቀብለትና አክባር ቀበት ዐድ ዲብል እንዴ አትማምና፣ ዲብ አክባር ካርጅ እግል ነዐዴኩም። ምን አክባር ካርጅ ናይጄርያ፣ ዲብ ዮም 25 ፌብርዋሪ ሰነት 2023 ዲበ ገብአ ሕርያን ረአሰት ናይጄርያ ለተዐወተ ቦላ ቲኑቡ፣ ዮም 20 ማዩ ዲብ መዲነት አቡጃ ዲበ ገብአት ዐዳት ቀሰም ከረ። ቀደም እለ፣ ሓክም መርከዝ እቅትሳድ ናይጄርያ ላተ መዲነት ሌጎስ ለዐለ ርኢስ ቦላ ቲኑቡ እተ አስመዐ ከሊመት፣ ለርኢስ መሐመድ በሁሪ አትባገሰ ዐመልየት አከዶት ሐዞት ዲሞቅራጥየት ክምሰል ለአተላልያ ገለድ በይአ። ምናተ፣ ዲብ ናይጄርያ ለልትሐረኮ ሰለሐም ሐሽምት እርሃብ ወምጅርሚን ለወዱ ህጁማት ዘማቴ ወዐዚግ፣ አምንለ ዐድ ተእሲር ዋዲ እቱ ዲብ በህለ እቱ ወክድ፣ ርኢስ ቲኑቡ ዲብ ገለዱ እግል ልሕጠጥ ስዱድ እግል ልግበእ ክምሰል ቀድር ለዐድ ምን ቅሩብ ለደሉ ሙተቅብለት ሸርሐው። እምበል እሊ፣ ሀጎጋይ እቅትሳድ ናይጄርያ እብ ዝያድ 22 ምእታይት ክምሰል ወሰከ ተቃሪር ዲብ ለሐብር፣ እሊ ዲበ ሐልፈ 18 ሰነት ምነ ትርአ ለትወቀለ ክምሰልቱ ሸርሐው። እብሊ ህዬ፣ አስንዮት ሓለት እቅትሳድ ናይ እላ ዲብ ቃረት አፍሪቅያ እብ ብዝሐ ሸዐባ ዲብ አወለይት ደረጀት ለህሌት ናይጄርያ፣ ምነ ዐባ ተሐድያት ናይ ርኢስ ቦላ ቲኑቡ ለመርሐ ሕኩመት ክምሰል ተ ህዬ ልትሐበር። እት ሕርያን ረአሰት ትርክ ርኢስ ረጀብ ጣይብ አርዶጋን ክምሰል ተዐወተ መፈወድየት ሕርያን ለዐድ አትአመረት። ዲብ ሕርያን ርኢስ አርዶጋን ዝያድ 52 ምእታይት ሶት ረክብ ዲብ ህለ፣ አግደ መጃግራዩ ለዐለ ከማል ክሊክ ዳሩማሉ ሐድ 48 ምእታይት ክምሰል ረክበ ለመፈወድየት ሐበረት። እብለ ህዬ ርኢስ አርዶጋን እስክ ሰነት 2028 እግል ልሕከም ቱ። ርኢስ አርዶጋን እግል ውሕደት ወዐቦት እቅትሳድ ትርክ ክምሰል ከድም ሐቆ መትዐዋቱ እግል መእይዲኑ ህዬ ዲብ ሀበዩ ሸርሕ ገለድ በይአ ከህለ። ፊሊፕንስ፣ አምሪከ ወጃፓን ዲባ ለለትከሐድ ተድሪብ ሕበር ውሕዳት ዐቅቢት ማይ እግል ሊደያ ክምሰልተን አትአመረየ። አውስትራልያመ እትሊ ምን ዮም 1 እስክ 7 ጁን ለገብእ ተድሪብ ክም መተቅብላይት እግል ትትሓበር ስታት ክምሰል ህለ እግለ ትሸሬሕ። ለእብ ንዕየቱ ናይ ሰልፍ ላቱ ተድሪብ መትዐካራር ፊሊፕንስ ወቻይና እብ ቀድየት ምልክየት ማይ በሐር ግብለት ቻይና ኪሉም እተ ህለ እቱ ወክድ ገብእ ሰበት ህለ፣ ለኢመፋሀመት እግል ቲዚዝ ክምሰል ቀድር ህዬ ልትፈረህ። ምናተ፣ ውዛረት ድፋዕ ፊሊፕንስ ዲብ አፍገረቱ ሸሬሕ፣ ለተድሪብ መቅደረት ሕበር እግል ትጠውር ዲኢኮን፣ ድወል ብዕድ ለለዐዳዌ ክምሰል ኢኮን ህዬ ተአመረት። ፊሊፕንስ እትለ ሰነት ምስል አምሪካ ለዐለ እለ እትፋቅያት እንዴ አፊሐት፣ አምሪካ ዲብ ምድረ አርበዕ መዐስከር እግል ትወስክ ክምሰል ሰምሐት እለ ልትፋቀድ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ልእኮታት አሰናይ ምን ለትፈናተ ማርሐት ድወል ልትነደእ ህለ። ዲብ አቅሊም ጋሽ ባርካ ለሰርገለ ወለታት ተአምርተ ዐዳለት እጅትማዕየት ክምሰልቱ ተሐበረ። 32ይት ዒድ ሕርየት ኤሪትርያ ዲብ ስዑድየ እብ ነያረት ተዓየደት። ርኢስ ናይጄርያ እንዴ ገብአ ለተዐወተ ቦላ ቲኑቡ ዮም 20 ማዩ ዲበ ገብአት ዐዳት ቀሰም ከረ። እት ትርክ ርኢስ ረጀብ ጣይብ አርዶጋን ክምሰል ተዐወተ አትሻርሐ። ወዲብ አክር ህዬ ፊሊፕንስ፣ አምሪካ ወያባን ተድሪብ ሕበር እግል ሊደያ ክምሰልተን ተአመረየ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ እግል ዮም እዱልያም ለዐለ አክባር ዲብ ልታም ሀላ ወአዜ ተብዕድ ታርፍ ለሀለ በራምጅና ንትዓዴ። ወደሐን።